Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་ཡེ་སང་སྔན་ལ་ངེད་ཅག་ནང་སྤྱན་ལམ་སྙན་ལམ་མ། ངས་དེ་ནས་མཁས་གྲུབ་གཉིས་ལྡན་གྲུབ་དབང་རིན་པོ་ཆེ་མཛད་པ་འཕྲིན་ལས་སི་སྐོར་ལ་གཅིག། གཉིས་པ་ཁྱེད་ནང་མཁས་གྲུབ་གཉིས་ལྡན་དེ་ནས་ཉི་མ་རྒྱལ་མཚན་རིན་པོ་ཆེ་སྐོར་ལ་ལྷོག་ཐུང་ཁ་ཅིག་ཕུལ་པིན། མ་མང་པོ་གཟིགས་ས་མཛད་ཙོག། དེ་ནས་མ་མང་པོ་བ་བདེན་པས་དེ་ནས་ཨི་ཀ་ན་དད་པ་ནང་མོས་གུས་སྐྱེ་མཛད་ཙོག། ཡང་བདེ་མོ་ས་ན་མཛད་ཙོག། སབ་སི་ཀ་རའིབ་ཤ་ནང་མ་མང་པོ་མཛད་ཙོག། ངེད་ཅག་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། དེ་དེ་རིང་ཡིན་ན་དད་པ་ནང་མོས་གུས་སི་ཚིར་ཁའི་ནང་མུ་མཐུད་དེ། དེ་ནས་ངས་ང་རའི་མི་ཚེ་ན་ཉམས་མྱོང་ཁ་ཅིག་ངེད་ཅག་ནང་ཚང་མ་དེ་ན་མཉམ་པོ་དེ་ནས་ངེད་ཅག་ཚང་མ་སྤྱན་ལམ་སྙན་ལམ་བ་ཕུལ་ཡིན་བསམ་ང་། ཉམས་མྱོང་ཅིའི་སྐོར་ལ་ཞུ་ན་དེ་ནི་ང་ཏང་ནང་པ་སངས་རྒྱས་པ་གུན་དེ་ནང་དམིགས་བསལ་ལི་བོད་འདི་ཕྱོགས་ན་ཕེབས་མཁན་ནི་ཆོས་ནང་པའི་ཆོས་ཧི་མ་ལ་ཡན་རི་རྒྱུད་འདི་ན་ང་ཏང་བཞུགས་མཁན་ནི་སྤྱི་ཚོགས་སི་ན་དེ་ནས་སངས་རྒྱས་ལ་དད་པ། སངས་རྒྱས་ཀྱི་ཆོས་ལ་དད་པ། དེ་ནས་དགེ་འདུན་ལ་དད་པ། རྒྱ་ནག་ཙོགས་ལ་མཁའ་འགྲོ་ཆོས་སྐྱོང་སྲུང་མ། དེ་ཚང་མ་མ་དད་པ་ནང་མོས་གུས་ཅན་ནི་ང་ཏང་སྤྱི་ཚོགས་ཤིག་ཡིན་ནོག་ལེ་ནང་པའི། སྐྱོད་པ་ང་ཆུང་ངུན་ཙ་ན་ང་ཞི་མེ་མེ་ལེ་མ་ཆོས་པ་བཞུགས་སེ་པིན་མེ་མེ། འདི་ཙ་སྔན་མེ་དེ་ནས་དགེ་རྒན་བཞུགས་སེ་ནོག། དེ་མེ་མེ་ལེ་མོལ་ལ་མཛད་པིན། ད་ང་ཏང་མི་ཚེ་ན་ཁྱེད་ནང་རེས་ན་དེ་ནས་ང་ཏང་རྐྱེན་ངན་བར་ཆད་ཟློག་ཅེས་ནང་ང་ཏང་ལས་གུན་ནི་ན་ཁྱེད་ནང་བྱ་བ་ལམ་འགྲོ་ཡོང་ཅེས་ནང་འདི་ཟུག་གི་ཕི་ཡ་མེ་མེ་ཅོ། དེ་ནས་སྲུང་མ་རེ་ཡ་བསྟེན་དགོས་ཤེས་པོ་ཁྱེད་ནང་ང་ཏང་མ་ཁག་ཅན་ཡིན་ནོག་མོལ་ལ་མཛད་དེ། དེ་ནང་སྲུང་མ་མ་མང་པོ་བ་མ་བསྟེན་ན་སྲུང་མ་གཅིག་གཅིག་བདམས་སེ་དེ་ནས་དེ་ལ་དད་པ་ནང་མོས་གུས་ནང་མཉམ་པོ་དེ་ནས་སྲུང་མ་བསྟེན་ན་དེ་ནས་བདེན་པས་དེ་ནས་སྲུང་མ་ཚང་མ་གྲོགས་ནང་འཕྲིན་ལས་མ་ང་ཅན་མཛད་ད་ནོག་མོལ་ལ་མཛད་དེ་ང་ཞི་མེ་མེ། སྐྱོད་པ་ད་ང་མེ་མེ་ཡ་ཞུས་པིན་ཉེ་རང་ལེ། དེ་ནས་ད་སྲུང་མ་མ་མང་པོ་བཞུགས་འདུག་ག་མེ་མེ་ལེ་ད། ལྷ་ཆོས་སྐྱོང་སྲུང་མ་ད་མ་མང་པོ་བཞུགས་སེ་ནོག། དེ་ནས་ག་ཟུག་ཤིག་ཡ་བསྟེན་དགོས་ཤ་ནོག་ཞུས་པ། ང་ཞི་མེ་མེ་ལེ་དེའོ་མོལ་ལ་མཛད་དེ་ནོག། ད་ང་ཏང་ཁྱེད་ནང་ཨ་ཟུག་པོ་སྦྱིན་བདག་པོ་ཁྱེད་ནང་འབྲི་གུང་བཀའ་བརྒྱུད་དི་སྦྱིན་བདག་ཡིན་ནོག། དེ་ནས་འབྲི་གུང་བཀའ་བརྒྱུད་དི་ད་སྲུང་མ་མ་ཁག་ཅན་ནང་རྩ་ཅན་པོ་ཁྱེད་ནང་དེ་ནས་བསྟན་སྲུང་ཨ་ཕྱི་ཆོས་ཀྱི་སྒྲོལ་མ་ཡིན་ནོག། ཨ་ཕྱི་ཆོས་ཀྱི་སྒྲོལ་མ་བསྟེན་ན་མ་བྱིན་རླབས་འུར་པོ་ནང་དེ་ནས་བདེན་པས་ཁྱེད་ནང་ཁོང་སངས་རྒྱས་སི་ས་ཐོབ་མཁན་ནི་ཁྱེད་ནང་སྲུང་མ། དེ་ནས་ཕྱག་ཕུལ་ནང་འགྲིག་ཅེས། སྐྱབས་བཅོལ་ནང་འགྲིག་ཅེས། ཡང་མཉམ་པོ་མཉམ་པོ་ཁྱེད་ནང་དེ་ནས་ཡི་དམ་མི་ཚུལ་ལ་སྒོམ་ནང་འགྲིག་ཅེས་སི་ཁྱེད་ནང་སྲུང་མ་མ་རྩ་ཅན་ནི་ལོག་མེ་མེ་ཅོ། ཨ་ཕྱི་ཆོས་ཀྱི་སྒྲོལ་མ་ཁྱེད་ནང་དད་པ་ཡོང་ན་ཨ་ཕྱི་བསྟེན། མོལ་ལེ་མེ་མེ་ཆུང་ཙ་ན་ད་བདུན་པར་བརྒྱད་པར་ཙོགས་ཤིག་ཡ་སིལ་ཙ་ན་ཡིན་ན་བསམ་ཅེས། སྐྱོད་པ་ཨ་ཕྱི་ཆོས་ཀྱི་སྒྲོལ་མ་ཁྱེད་ནང་དེ་ནས་ང་ཞི་ཏིང་མོ་སྒང་ཚེ་དཀར་མོ་ཨ་ཕྱི་སྐུ་མ་ན་མ་ཚར་པོ་ནང་མ་བདེ་མོ་གི་བཞུགས་སེད། དེ་ནས་ཁོང་ཁྱེད་ནང་རྟ་སྔོན་ལ་ཆིབས་སེ་ཡོད་པ། ནམ་ཚེ་དཀར་མོ་མཇལ་ལ་ཆ་ནང་དེ་རྟའི་ཀ་ཆིབས་མཁན་པོ་མ་ན་རང་བཞིན་ཡང་བདེ་མོ་ཚོར་ཅན་ཉེ་རང་ལེ། སྐྱོད་པ་མེ་མེ་ལེ་སང་ཏེའོ་ཟེར། དེ་ནས་ང་ཆུང་ངུན་ཅིག་ཙ་ན་དགུ་པ་བཅུ་པའི་ནང་སིལ་ཙ་ན་ང་ཡུ་རུ་བ་ཅིག་སླེབས་ཉེ་རང་ལེ་ཡུ་རི་བཀའ་བརྒྱད་ལ་ལེ། དེ་ནས་དེ་ཙ་ན་དེ་ནས་ང་ཏང་སྐྱབས་རྗེ་ཞིང་གཤེགས་དམ་པ་སྐྱབས་རྗེ་རྟོགས་ལྡན་རིན་པོ་ཆེ། དེ་ནས་ཁོང་ཡང་ཕེབས་སེ་བཞུགས་འདུག། དེ་ནས་དེ་ཙ་ན་ཨ་ཕྱི་གར་འཆམ་ལ་ཕེབས་ས་ན་དེ་ནས་ཁོང་དོ་ལ་ཀྲོལ་རྒྱབ་པ་མཛད་ནོག་རིན་པོ་ཆེས། དེ་ནས་ཨི་ཨ་ཟུག་པོ་ཞལ་འབག་པོ་ཁྱེད་ནང་ད་ཨ་ཕྱི་ཆོས་ཀྱི་སྒྲོལ་མའི་ཁྱེད་ནང་འཆམ་ཟིན་ནོག། ཞལ་འབག་པོ་ཨ་ཕྱི་ཆོས་ཀྱི་སྒྲོལ་མ་བཞུགས་སེ་ནོག། དེ་ནས་ཨ་ཕྱི་ཆོས་ཀྱི་སྒྲོལ་མ་ཁྱེད་ནང་སུ་བཞུགས་སེ་ནོག་ཟེར་ན། དེ་ནས་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཁྱེད་ནང་ཨ་བི་ལེ་བཞུགས་སེ་ནོག། དེ་ཕི་ང་ཏང་ཨ་ཕྱི་ཆོས་ཀྱི་སྒྲོལ་མ་བཞུགས་ནོག། དེ་ནས་ཁོང་ཁྱེད་ནང་ག་ཟུག་ཞིག་བཞུགས་སེ་ནོག་ཞུས་ན། ས་སང་ཞི་བའི་ཚུལ་ལ་བཞུགས་ན་དེ་ནས་རྗེ་བཙུན་སྒྲོལ་མ། ས་སང་ཁྲོ་བོའི་ཚུལ་ལ་བཞུགས་ན་དེ་ནས་མ་གཅིག་དཔལ་ལྡན་ལྷ་མོ། དེ་ནས་ཨ་ཕྱི་ཁྱེད་ནང་མ་ཁྲོ་བའང་མེད་མཁན་མ་ཞི་བའང་མེད་མཁན་ གཞུང་ཞིག་བཞུགས་སེ་ནོག། ཏེ་ནེ་ཁོང་ཁེ་ན་མ་ན་བྱམས་ནང་སྙིང་རྗེ་ནང་ཏེ་ནེ་བྱིན་རླབས་མ་མྱུར་པོ། ཏེ་ནེ་སུས་ཁོང་ང་ཁེ་ན་བསྟེན་ན་མཛད་ནང་། སུས་ཁོང་ང་ཁེ་ན་ཏེ་ནེ་བཅོལ་ལ་མཛད་ནང་། ཏེ་ནེ་ཁོང་ང་དད་པ་ནང་མོས་གུས་ཡོད་ཁན་ཚང་མ་ལ་རྐྱེན་ངན་བར་ཆད་ཟློག་ཅེས་ནང་། བྱ་བ་ལམ་འགྲོ་ཡོང་ཅེས་ནང་། ཏེ་ནེ་དངོས་གྲུབ་སལ་ཅེས་ནང་། ཏེ་ནེ་མ་ན་བསམ་གྱིས་མི་ཁྱབ་པའི་ཁེ་ན་སྲུང་མ་མ་རྩ་ཅན་ནང་མ་ཁག་ཅན་ཨིན་ནོག་མོལ་ལེ་གྲོལ་སྐྱབས་པ་མཛད་པ། ཏེ་ནེ་དད་པ་ང་སྔན་ལ་ཨ་ཕྱི་ཡོད་ཁན་ལ་དད་པ་སླར་ཡང་དད་པ་ཆེ་ཡ་གྱུར་གྱིན་ན་ལེ། སྐྱོད་པ་ཏེ་ན་ཕར་ལ་ཁེ་ན་ང་ཨ་ཕྱི་ཆོས་ཀྱི་སྒྲོལ་མ་ཁེ་ན་ངའི་སྲུང་མའི་ཚུལ་ལ་མ་ན་དད་པ་ནང་མཉམ་པོ་ང་ཁེ་ན་བཅོལ་ལེ། ཡང་སྲུང་མ་མང་པོ་ང་བཅོལ་ལང་མེད། ང་མ་ན་ཏེ་ཙ་ན་ཕར་ལ་ཨ་ཕྱི་ཆོས་ཀྱི་སྒྲོལ་མ་གཅིག་པོ་ཁོ་རང་ང་བསྟེན་ནེ་པིན་ཉེ་རང་ལེ། ང་ཏེ་གཞུང་ཞིག་ཡང་ཏེ་ངོ་ཤེས་བླ་མ་སྐྱེས་བུ་དམ་པའི་ད་ང་ཨི་ཏུ་མི་འདུག་བཀའ་ཆོས་ཤིག་ན་ཨི་ཟུག་ཡང་གསུང་བ་མཛད་དེ་ནོག་ཁེ་ན་ང་ཏང་ཁེ་ན་སྲུང་མ་བསྟེན་ནེ་ཡོད་ཁན་ནི་མི་གུན་ནི་ཁེ་ན་སྤོབས་པ་མཐོན་པོ་ལུས་ཤེས་ནང་། ཏེ་ནེ་སེམས་ལ་ཁེ་ན་རྣམ་རྟོག་དང་དགྲ་མི་ལང་ཤེས་ནང་། ཏེ་ནེ་ཅི་ཏོང་ཞིག་ང་ཏང་ལས་དཀགས་སྤེག་ཡང་ང་ཏང་ཁེ་ན་ཏེ་ཟུག་ཞིག་དུས་སླེབས་ན་ཏེ་ནེ་སྲུང་མ་སྒོམ་སེ། ཏེ་ནེ་ཏེ་བོ་ལ་ཁེ་ན་ང་ཏང་འཇིགས་མི་འཇིགས་ཤེས་འཚབ་མི་འཚབ་ཤེས། ཏེ་ནེ་སྨར་བ་མཐོན་པོ་འདུག་ཅེས་ནང་། ཏེ་ནེ་ཏེ་ལས་པའི་ནང་དགག་བྱ་ཡོང་ནང་ཏེ་བོ་ན་དགག་བྱ་སེལ་ཅེས་སི་ནང་ཁེ་ན་སྲུང་མའི་གྲོགས་ནང་འཕྲིན་ལས་ང་ནང་མཉམ་པོ་ཡོད་བསམ་པ། ཏེ་བོ་ལ་ང་ཏང་ཁེ་ན་ཐབས་ལམ་སྣ་ཚོགས་བིང་ཅེས་ནང་ཏོ་ཙོགས་སི་ནང་ཆོས་སྐྱོང་སྲུང་མ་ཚང་མ་ཁེ་ན་ཐབས་སྣ་ཚོགས་སི་ནང་ཁེ་ན་ང་ཏང་ཚང་མའི་ཀ་ཕྱག་དཀའ་བ་མཛད་ཅེས་དང་ཏེ་ཟུག་མཛད་ད་ནོག། ཏེ་ཕིའ་སྲུང་མ་ཁེ་ན་ཅིག་ཅིག་སྲུང་དགོས་ས་ནོག་མོལ་ཁན་ཅིག་ང་བླ་མ་སྐྱེས་བུ་དམ་པའི་ཞལ་ནང་ཚོར། ཁོང་ཏེ་ཟུག་ཤིག་ཡང་གསུང་བ་མཛད་དེ་ནོག། བོད་ལ་ལྷ་གཅིག་བསྟེན་ནས་ལྷ་བརྒྱ་སྒྲུབ། ཐུགས་དགོངས་པ་མ་གསུང་ང་ནོར་རེ་ནོག། རྒྱ་གར་ལ་ལྷ་གཅིག་བསྟེན་ནས་ཡང་ལྷ་བརྒྱ་སྒྲུབ། བོད་ལ་ལྷ་བརྒྱ་བསྟེན་ནས་ལྷ་གཅིག་མ་སྒྲུབ་མོལ་ཁན་ནི་དཔེ་གང་ཡོང་ཅན། ཏེ་ཙ་ན་བོད་གུན་རྒྱ་གར་ལ་ཁེ་ན་ཏེ་ནེ་བླ་མ་ཚང་མ་མཁས་པ་ཚང་མ་ཏེ་ནེ་ང་ཏི་ནང་པ་སངས་རྒྱས་སི་ཁེ་ན་ཏེ་ནེ་ནང་པའི་ཆོས་ལ་འཇུག་ཁན་ཚང་མ་ཁེ་ན་ལྷ་ཅིག་ཅིག་བསྟེན་ནས་ཁེ་ན་ཏེ་ན་ག་ན་གོ་ཆོད་དེ་ལྷ་བརྒྱ་སྒྲུབ་པའི་ཀྱག་མོལ་ཁན་ཅིག། ང་ཏང་བོད་དི་ལུགས་སི་ན་རེད་ན་འདི་ཆོས་སྐྱོང་བི་གང་སོང་བཏང་ཅེས་ཨ་སྲུང་མའི་གང་སོང་ཅེས་ཨ་ལང་བཅོལ་བཏང་ཅེས་དུ་ལང་བཅོལ་བཏང་ཅེས། སེམས་པ་རྩེ་གཅིག་བཅོས་སེ་ཏན་ཏན་བཅོས་སེ་ཁེ་ན་སྲུང་མ་ཅིག་ཅིག་ཡ་ཐམ་མ་ཐམ་ས། ང་ཏང་རྟེན་ཅིག་ཅིག་ཡ་ཐམ་མ་ཐམ་ས། སྣ་ཚོགས་ཤིག་ཐམ་སེ་འདུག་ནའང་ཏེ་བོའང་ཁེ་ན་ཙ་པིག་གི་ཡང་ང་ཏང་སེམས་པའི་ནང་ཁེ་ན་ཆོས་སྐྱོང་ཡ་སྲུང་མ་ཅིག་ཅིག་ཡ་ཁེ་ན་བསྟེན་པའི་ཏེ་ནེ་སྙིང་ཐག་པ་ན་ཁེ་ན་དད་པ་ནང་མོས་གུས་ནང་མཉམ་པོ་ཁེ་ན་བཅོལ་ཅེས་ནང་ཏེ་བོ་སྒྲུབ་ཅེས་ནང་ཏེ་ཟུག་མ་མཛད་ན་ཏེ་ནང་ང་ཏང་གྲོགས་ནང་འཕྲིན་ལས་ཡོང་ཅེས་སི་ན་ཕ་རག་ཆ་ནོག་མོལ་ཁན་ཅིག་ང་བླ་མའི་ཡི་ག་ན་གསུང་ཞིག་ནང་ཐོས། སྐྱོད་པ་ངས་ཁེ་ན་ཨ་ཕྱི་ཆོས་ཀྱི་སྒྲོལ་མ་མ་ཆུང་ངུན་ན་ཕར་ལ་བསྟེན་ནས་ཉེ་ན་ལེ། ད་ཆུང་ངུན་ཙ་ན་གྲོགས་ནང་འཕྲིན་ལས་མ་མང་པོ་ཡོངས། ཏེ་ཚང་མ་ད་ཁོ་ང་ཏང་ཤད་དེ་འདུག་སེ་ཨ་ཟུག་མེན་ལོག། ཏེ་ངའི་ཨ་ཕྱི་དབང་ལུང་ནང་ཨ་ཕྱིའི་སྐོར་ལ་ཁྲིད་ནང་ཏེ་ཚང་མ་ཏེ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཀ་ནང་ཞུས་པིན། ཏེ་ནེ་ལ་དྭགས་ཆོས་རྗེ་ཞིང་གཤེགས་དམ་པ་ཏེ་ནེ་རྟོགས་ལྡན་རིན་པོ་ཆེ་ཀ་ཚང་ངི་ཁའང་ང་ཁེ་ན་ཨ་ཕྱིའི་དབང་ནང་ལུང་འདི་ཟུག་རེ་མ་མང་པོ་ཞུས། ཏེ་ནེ་ངའི་ཨ་ཕྱིའི་གསེར་སྐྱེམས་ཁེ་ན་གོ་མ་གོ་མ་དུས་རྒྱུན་ལ་ཕུལ་ལེད་པིན། དག་ས་ད་ང་དུས་རྒྱུན་ཕུལ་ལ་མེད། སྐྱོད་པ་སང་ན་ང་ཨ་ཕྱི་ན་ཁེ་ན་མ་དད་པ་ཡོད་ཁེ་ན་ཨ་ཕྱི་ཆོས་ཀྱི་སྒྲོལ་མ། ངེད་ཅག་ཚང་མ་ཨ་ཕྱི་སུ་བཞུགས་སོ་ནོག་ག་ཟུག་ཡིན་ནོག་ཞུས་ན། ངས་ཡིན་ན་ཨ་ཟུག་པི་ན་ཨི་ལ་དྭགས་ཐུ་རུ་ཨེ་ཇིས་ཡུ་ཊུབ་བི་ཀ་ཏེ་ནེ་ཨ་ཕྱིའི་རྣམ་ཐར་ཏེ་ནེ་ངས་མདོར་བསྡུས་ཤིག་ངེད་ཅག་ཚང་མ་ཕུལ་ཡོད། ཏེ་གང་གཟིགས་ས་ས་ཅིག། ད་ང་ཉེ་རང་ལེ་ཨ་ཕྱིའི་ཀ་ན་གྲོགས་ནང་འཕྲིན་ལས་ད་རེས་སྔན་ལ་ཞུས་ཁན་ཙོགས་ལ་མ་མང་པོ་ཏེ་ནེ་མི་ཚེ་ན་ཡོངས། གོ་མ་སློབ་སྦྱོང་བཅོས་དུས་ལའང་ཡོངས། ཏེ་སྟིང་ནེ་ཁེ་ན་ང་སི་པེན་ན་བཞུགས། སི་པེན་ན་ལོ་32བཞུགས་པའི་དུས་ལ་ད་ཏེ་ནེ་མ་ན་ད་ཨ་ཕྱིའི་སྐུ་དྲིན་ནང་ཨ་ཕྱི་ཆོས་ཀྱི་སྒྲོལ་མའི་གྲོགས་ནང་འཕྲིན་ལས་ མ་ན་བསམ་གྱིས་མི་ཁྱབ་པ་མ་ན་མང་པོ་ང་ཁེ་ན་ང་རང་བྱུང་ཞུ་བྱ་ཟིན་ཉེ་ཞ་ཚང་མ་ཡ་ལེ། སྐྱོད་པ་ད་དེ་ན་མ་མང་པོ་ང་མི་ཞུ། ང་མདོར་བསྡུས་ཤིག་ཞུ་དེ་རིང་། དང་པོ་ཁེ་ན་ང་ཨི་SSB ན་བཞུགས་པ་ཆ་ཙ་ན་ཉེ་རང་ལེ་གོ་མ་ཨེན་ཊྲན་སི་ཨེག་ཛམ་ཙ་ན་ང་ཞ་ལ་དྭགས་པ་མི་སྐོར་700ཅིག་ཡོད་པིན་ཉེ་རང་། དེ་ནས་ཨི་ཕི་ཟི་ཀལ་ལ་ཨ་ཟུག་པོ་ང་ཏང་དག་སེ་བང་བཏང་ཅས་མཆོང་ཤས་དེ་ཚང་མ་ཕི་ཟི་ཀལ་ཊེསྚ་ཞུ་ཡ་ནོག་པ་ད། གཟུགས་པོའི་རྩལ་ཡང་སི་ཁེ་ན་རྒྱུགས་ཤིག་བཏང་དགོས་ས་ནོག་པ་སྔན་ལ་ལེ། དེ་ན་དེ་ནས་བང་བཏང་ཅས་པོ་ད་ཁོ་དྲང་མོ་མ་ཟེར་སྤི་ང་ཏང་ལ་དྭགས་པ་བང་ཡིན་ན་ལུས་དགོས་ཤན་མེད་ནོག། དང་དེ་རིང་ཕྲུ་གུ་ཚང་མ་བང་ཡིན་ན་མང་པོ་ལུས་འདུག་ཟིན་ནོག། དེ་བོ་ཁེ་ན་མ་བདེན་པའི་བློ་ཕམ་ཆ་ཅས་སི་སྤེ་ར་ཡིན་ནོག། བང་ཡིན་ན་ཅང་མ་སྟོ། དེ་ཧའི་ཇམ་ཟེར་རེ་ལྟག་ག་མཆོང་ཤ་དེ་ཨ་ཟུག་ཞིག་ཅིག་ཅིག་འདུག་ཉེ་རང་ལེ། དེ་ས་ན་ཕིཊ་4། ཕིཊ་4ཧའི་ཇམ་འདུག། ད་དེ་བོ་ཁེ་ན་མ་ན་སྦྱོང་བརྡར་ཅིག་མ་ན་མ་བཏང་ང་སླེབས་བཏང་ཉེ་རང་ལེ། ཡིན་ན་སླེབས་པ། ད་དུས་ཁོ་ཚོགས་པོ་ཅང་མི་སྟོ་བསམ་སེ་ན་སོང་བིན། རང་བཞིན་ནི་ཁེ་ན་སྦྱོང་བརྡར་མེད་ན་ང་ཏང་པྲེག་ཊིས་མེད་ན། དེ་ནས་4ཕིཊ་ཧའི་ཇམ་བཏང་ཅས་ཁེ་ན་དེ་ནས་བདེན་པའི་མ་དཀགས་པོ་རག་ལེ། སྐྱོད་པ་སང་ན་ཧའི་ཇམ་པོ་ལ། དེ་ནས་ལན་ཕོག་གསུམ་བཏང་བཅུག་འདུག་ཉེ་རང་ལེ། དང་པོ་ལན་ཕོག་ཅིག་ཅིག་ཡོངས། ལྕེབས། མ་ཉན་ཉེ་རང་ལེ། ཨ་ཁ་བེ་བེར་ཀ་བཏང་སེ་ནོག། བེར་ཀ་དྲམ་ཟེན་བུད་ཡོག་ག། ཚེ་ཧན་སོང་ཉེ་རང་ལེ། ད་པད་ད་ཁོ་ང་ཏང་ཚེ་པེ་དེ་ལ་སྣ་རྩལ་ཆ་ནང་དེ་ནས་སི་པེ་ན་ཆ་ཆ་སི་དེ་ཙ་ན་ཁེ་ནང་སི་པེ་ཆ་དགོན་ཆ་ནང་དེ་ཚང་མ་ད་ངོ་སྤི་འདོད་པའང་མ་ཧྲན་ཏེ་ཡོད་པིན། ཡ་ད་པེ་པོས་ང་མ་ཉན་བསམ་སེ་ཚེ་ཧན་སོང་ཚ་ཤིལ་སོང་ཉེ་རང་ལེ། དང་པེ་ཀ་མ་ཁྲངས་ལེ། དེ་དེ་ན་མ་ཁྲངས་མཁན་པོ་ཚང་མ་ཁྲངས་མཁན་ཚང་མ་ཕྱོགས་ཤིག་ཅི་ཡ་ཁྱེར་འདུག། མ་ཁྲངས་མཁན་པོ་ཚང་མ་ཡང་རྡོ་ལོག་ཤི་ཡ་ཁྱེར་འདུག་ཉེ་རང་ལེ། ཁྱེར་པ་ང་ཞ་མ་ཁྲངས་མཁན་ཚང་མའི་ཁྲོད་ལ་ཁྱེར་ད། ད་ཕྲུ་གུ་དེ་ན་མ་ན་ངའི་ཁ་ཡ་ལི་ན་ཞག་དང་ཙམ་རེ་ཡོང་བ་པིན། དེ་ཞག་ག་ཕྲུ་གུ་200 300ཡོད་ཐིག་འདུག་ཉེ་རང་ལེ། དེ་ན་ཁེ་ན་མང་ཁྱ་ཁྲངས་ཁ་ཅིག་ང་ཞ་ཙོགས་ཁ་ཅིག་མ་ཁྲངས། པ་སང་ན་མ་ཁྲངས་མཁན་ནི་ཁྲོ་བ་ཁྱེར་རེ་བོར་སྡོད་ག། དེ་ནས་ཨ་ཚང་མ་བཏང་ཚར་རེ་འགྲིག་ཚར་རེ་སྟིང་ན་ད་ཨི་མ་ཁྲངས་མཁན་ཚང་མ་ལ་ད་ཚེར་གཉིས་པ་ཡིན་ནོག་ཉེ་རང་ལེ། སེ་ཀན་ཌ་ཅན་སི། ཅན་སི་གསུམ། ཚེར་གསུམ་མི་ཀ་མ་ཁྲངས་ན་དེ་ནས་ཕིངས་བཏང་འདུག་ཨ་ལེ། སྐྱོད་པ་ད་གཉིས་པའི་ཀ་ཁྱེར་པ་ད་པ་ཚེ་ཕིལ་ཕིལ་ཕིལ་ད་རེ་ནག་ཉེ་རང་ལེ། ད་ཉན་ཅ་ན་མེ་ན་ཧེ་ད་ད་རེ་སང་མ་ཉན་མ་ན་སྤེ་བོ་སམ། རྒྱ་རྒྱ་ན་སི་ཊི་བཏང་ཉེ་རང་ལེ་ཤུ་རེ་ཟེར་ནག་ཅ་ལོ་ཟེར་ནག་པ་ཅིག་བང་ཁྱེར་རེ་ཅིག་སྐྱེས་པ་ཉེ་རང་ལེ་ཛ་རམ་ཟེར་ནག་པ་ད་ད་རེ་སྔན་མ་སང་ཐུ་བ་སོང་ཉེ་རང་ལེ་མ་ན། ང་ཏང་ཁེ་ནང་ད་པིག་གི་སྔན་མ་མ་ཡན་པ་ཚང་མ་སྤོས་པ་བབས་སེ་ནང་སྨར་བ་བབས། དེ་ནས་ལྡད་པའི་ནང་ཁེ་ན་ད་ཉན་བ་མི་ཡན་ནས་བསམ་ཆ་སི་དེ་འཇིགས་མོ་ཡོངས་པ་སྔན་མ་སང་ཐུ་བ་སོང་ཉེ་རང་ལེ། དང་པ་ཅིག་ཡང་རྡོ་ལོག་ཤིག་ཅིག་ཡ་སོ་སོ་བ་བོར་ཉེ་རང་ལེ་ཚང་མ། མ་འདྲེ་མ་ཡན་མཁན་ཚང་མ་ང་ཅག་དེ་མ་ཡན་མཁན་ཚང་ཀའི་ཁྲོད་ནང་བཞི་ཉེ་གཉིས་གསུམ་ཅིག་ཐར་ཉེ་རང་གཉིས་པའི་ཀ་ལེ། ཚང་མ་ད་ང་ཅག་མ་ཐར་མཁན་པོ་དེ་ན་21 30ཞིག་ཡོད་ད་ 1000ཞིག་ཡོད་ཐིག་འདུག་ཉེ་རང་ལེ། ཡོད་པ་བའི་ཅ་ལོ། ད་ཁྱེད་ཅག་ཚང་མ་ཁེ་ན་ལན་གསུམ་པ་ནོག་ཅན་གསུམ་པ། འདི་ཀ་མ་ཡན་ན་དེ་ནས་པ་བུ་གོན་ཇོ་ལ་ཁུར་ཕི་ལོག་ག་བིང་སེ་སོང་མོ་ཟེར་ན་ཉེ་རང་ལེ། ཟེར་པ་ཅིག་དེ་ནས་མ་ང་ད་ཨ་ཟུག་སོང་ཡ་ལེ། ཨོ་ཧོ་ད་ཅི་གང་མ་ཡན་གཉིས་སི་གང་མ་ཡན། བསམ་སེ་ནང་ཙ་པིག་གི་སེམས་པ་ཁེ་ནང་ཏུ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 ང་སོང་། དེ་ནས་ཨ་ཀ་ཁྱེར་རེ་ཡང་ལན་ལ་བོར་ཉེ་རང་ལ་ཆེབ་ཆ་ཟ། ཨེ་རེ་དེ་ཙ་ན་ང་ཡང་ཨ་ཕྱིས་དགོངས་པའི་ཉེ་རང་ལེ། ཡ་ཨ་ཕྱི་ཆོས་ཀྱི་སྒྲོལ་མ་མཁྱེན། ད་ང་རི་ཕྱོགས་ན་ནི་མ་ཡན། ད་ཉེ་རང་གྲོགས་ནང་འཕྲིན་ལས་མཛད་དེ་ཅི་གཏོང་ཞིག་མཛད་ན་མཛད། དེ་མེད་ན་ང་ད་མ་ཡན་ཚར་རེ་ནོག་ད། དང་པོའང་མ་ཡན་གཉིས་པའང་མ་ཡན་ད་དུ་ཁེ་ནང་རྟིང་མཇུག་གི་ང་ཁེ་ནང་སྐབས་ཤིག་ཐོབ་སེ་ནོག། ཨི་སྐབས་པའི་ན་ཨ་ཕྱི་ཉེ་རང་ཁེ་ནང་ང་འདི་ལས་ན་ཐོབ་ཆ་སི་འོས་པ་ཡོད་ན་ནི། ཐོབ་དགོས་ཤེས་ནོག་ཉེ་རི་ཐུགས་ལ་དགོངས་ན། ཉེ་རང་ཉེ་རི་གྲོགས་ནང་འཕྲིན་ལས་ང་ན་མཉམ་པོ་ཡོད་ན། དེ་ནས་འདི་ལན་ང་ཁེ་ན་གྲོགས་ནང་འཕྲིན་ལས་མཛད་ད། ཨ་ཕྱི་མཁྱེན་ཟེར་མིག་ཐག་བཙུམས་སེ་ཨ་ཕྱི་སྒོམས་པིན་ཉེ་རང་ལེ། སྒོམས་སེ་ནང་དེ་ད་ཤུབ་ར་བཏང་ཧྲུལ་ཟེར་ནག་པ། ཅིག་ཁྱེར་རེ་ནང་སྐྱེས་པ་ཉེ་རང་ལེ། མ་ལ་ཐུགས་བདེན་མཁྱེན་ནང་འགྲིག། ང་ཁྱེད་ནང་མ་ལ་ཅི་གཏོང་ཞིག་ཡོག་ཅིག་ན་ཨི་ཟུག་ཅོ་སེ་ཏེག་སེ་ནང་མ་ལ་ཕངས་སྟངས་ཀ་ཧེ་ཙོགས་ཤིག་ང་ལ་ཚོར་ཡ་ལེ། ཚོར་བ་ཅིག་ང་ཨ་བོ་ལོ་ལ་ལྟོས་སེ་མིག་ཕེ་ཟ་ན་ཉེ་རང་ལེ། ང་ཐར་སོང་ཉེ་རང་ལེ། ཀོ་ལི་ཕའི་སོང་སོང་། དེ་ཀ་ཏག་སྟིང་ན་བག་སིང་སེན་སབ་ཞུ་རུག། ང་སྟིང་ན་ཐུག། དེ་ཀ་རིཀ་རུཊ་མེན་ཨོ་དི་ཀ་དེ་ཧའི་ཇམ་མ་གཟིགས་མཁན་པོ་ཀོ་མན་ཌན་ཅིག་བཞུགས་འདུག་ཉེ་རང་ལེ། པ་ཇ་པ་ལོག་མོ་ན་སོམ་དལ་ཨི་ཀ་བོར་མཁན་ཅིག་མོ་མི་ཧམ་ཤན་ཅིག། འོ་དི་ཨ་ཟུག་པོ་ཨི་དར་ཨའོ་ཝེ་ཝེ་ཆོ་ར་ཨི་དར་ཨའོ། ཨི་ཀ་ཟུམ་ཉེ་རང་ལེ། तुम्हें क्या हो गया था? पहले तो ऐसा लग रहा था तुम बिल्कुल अनाड़ी है। पहले बार जंप कर रहा हो, हाई जंप। དག་ས་ཁྱེད་རང་ཁྱེད་ན་ཨ་ལྕགས་པོ་སང་ཀ་མ་སྐམ་ཨིན་ཅི་བཞི་གསུམ་བཞི་གི་ཁྱེད་ན་ལྟག་ན་ཁྱེད་རང་ལྕེབས། कमाल कर दिया तुमने, शाबाश, वेरी गुड ཟེར་ནག་ཉེ་རང་ལེ། མ་ན་ད་ཐ་དེ་ནམ་མཁའི་སྒོ་ཁོ་རང་སོང་ཡ་ལེ། སྐྱོད་པ་དེ་ནས་ད་སྟིང་ན་ཁྱེད་ན་བསམ་པ་བཏང་ཉེ་རང་ལེ། ལོག་སོང་སེ་ནང་ང་སླེབས་སེ་ནང་ཨོ་ཧོ། དང་པོ་མ་ཡན་གཉིས་པ་མ་ཡན་གསུམ་པ་དེ་ནས་བསྟན་པའི་སྟན་འཁྲུངས་ཨ་ཕྱི་ཆོས་ཀྱི་སྒྲོལ་མ་ཁྱེད་ན་གྲོགས་ནང་འཕྲིན་ལས་ཟན་ནང་མཛད། ཡ་ང་དེ་ཀ་ཐར་ཁྱེར་སོང་། དེ་ན་ང་ཡ་ན་དེ་ན་སི་པེ་ན་ཆུད་ཉེ་རང་ལེ་ང་། སྐྱོད་པ་ཙ་ད་འོ་དོ་ཙོགས་སི་ང་ཉམས་མྱོང་ཅིག་ང་ཡོད་ཡ་ལེ། མ་ན་ང་བསྟན་པའི་མ་ན་པད་ཅིག་སྐྱེས་པ་མ་ན་ཁོ་རང་སང་སྟེགས་སེ་ནང་ཕངས་སྟངས་ཀ་ཡིན་ཙོགས་ཤིག་ང་རང་ཚོར་ཡ་ལེ། ཚོར་བ་ཞིག་ང་ཁྱེད་ན་དེ་ཀ་ཐར་ཁྱེར་སོང་སོང་ཉེ་རང་ལེ། སྐྱོད་པ་འོ་ཙོགས་སི་ཉམས་མྱོང་ཞིག་ང་གོ་མ་སི་པེ་ན་མ་ཆ་ས་ནི་སྔན་ལ་ཡོད། ད་ལྟ་མདོ་སྨད་ནང་ད་སྔན་ལ་སིལ་ས་ནང་དེ་ཟུག་ཨང་མ་ན་གྲོགས་ན་འཕྲིན་ལས་མང་པོ་ཨ་ཕྱི་ཡོད་ངེ་ཀ། སྐྱོད་པ་ཅིག་ཅིག་ད་ངེ་ཅ་ན་ཡོད་ཞུན་ཡ་ལེ། དེ་ནས་ད་གཉིས་པའང་ཞུས་བཏང་ན་ཙ་པིག་རིང་མོ་ཆགས། དེ་རིང་ཨིན་ནེ་ཀ་བོར་ཨིན། དེ་ནས་བདེན་པའི་ཨ་ཕྱི་སྲུང་མ་བསྟེན་ནས་ཁྱེད་ན་ང་གྲོགས་ནང་འཕྲིན་ལས་དག་ས་ཚག་པ་ཡོང་མཁན་སྤེ་ར་ཁ་ཅིག་ཁྱེད་ན་མ་ན་བསྟེན་མི་ཤེས་ཤ་མ་ན་ཧ་ལ་ཤ། ག་ཁྱེད་ན་ང་SSB་ན་ཡོད་ཙ་ན། དེ་ནས་བདེན་པའི་SSB་ཁུ་རི་ན་མ་སྐད་གྲགས་སོང་སོང་ཡོད་པིན་ཉེ་རང་ལེ། མ་སྐད་གྲགས་ཡོད་པིན། དེ་ཚང་མ་ཁྱེད་ན་ཁག་ཡོད་དང་པོ་ཅོན་ང་དང་ཁག་གཉིས་པ་གསུམ་པ་བཞི་པ་ལྔ་པ་ཙམ་སྐྱོད་ནང་ཁག་ཁག་ཁག་ཅོ་སེ་ཡོང་ཤ་ཆ་ནས་ཏུས་སི་ན། དེ་ནས་ངེ་ཅ་ཚང་མ་ངས་ཞུན། ང་ཨི་ཞུ་ཅ་སི་དོན་དག་པོ་ཨི་ཡོ་ཨིན། ང་དང་ཚང་མའི་ན་ཙམ་པིག་གི་ཤེས་རྒྱ་ཡོད་འགྲོ། ཡོན་ཏན་ལ་མཁས་པ་ཡོད་འགྲོ། རིག་པ་ཅན་ཡོད་འགྲོ། སིལ་ཆ་ལ་མ་རྒྱལ་ལ་ཡོད་འགྲོ། དེ་ཨིན་ནང་ང་དང་རེས་ན་ཁྱེད་ནང་ང་དང་ཚེ་སྔོན་ནི་ལས་ཞུ་ནང་འདྲ། ད་ང་དང་ཁྱེད་ནང་རྐྱེན་ཞུ་ནང་འདྲ། བར་ཆད་ཞུ་ནང་འདྲ། དེ་ནས་ང་དང་སེམས་པའི་གནས་ལུགས་ཞུ་ནང་འདྲ། གཟུགས་པོའི་གནས་ལུགས་ཞུ་ནང་འདྲ། ག་ང་དང་ཁྱེད་ནང་ཐོབ་དགོས་ཤ་སི་འོས་པ་ཡོད། དེ་འོས་པ་ནང་བཞིན་ང་དང་དགག་བྱ་ཡོང་འདུག་བ་ལེ། ལས་སི་ན་དགག་བྱ་ཡོང་ཆ། ཆོས་ཆོས་ཅ་སི་ན་དགག་བྱ་ཡོང་ཆ། དེ་ངོ་ཤེས་ཡ་ང་དང་ཁྱེད་ནང་མཐོན་པོའི་ཀ་སླེབས་དགོས་ཤ་ན་དེ་ན་དགག་བྱ་ཡོང་དགོས་ཤ། དེ་ནི་ང་དང་བསམ་པ་ནང་མ་མང་པོ་བཏང་སེ་ང་དང་ཕྱག་ལས་ཤིག་ལག་ག་ནན་ན་དེ་ལག་ག་ནན་ཆ་སི་ན་དགག་བྱ་མང་པོ་ཡོང་ཆ། འོ་ད་འོ་དེ་དགག་བྱ་ཚང་མ་ནང་དེ་ཚང་མ་ནང་ཁྱེད་ན་ང་དང་ཐར་པ་ཐོབ་ཆ་སི་ཕི་ཡ། དེ་ནི་ང་དང་ཁྱེད་ན་བསྟན་པའི་ཆོས་སྐྱོང་རེ་རེ་ཡ་སྲུང་མ་རེ་རེ་ཁྱེད་ན་དེ་ནི་ང་དང་བསྟེན་ནས་དེ་བོ་ལ་དད་པ་ནང་མོས་གུས་མ་ཧྲན་ཏེ་མཛད་དེ། དེ་ནས་ང་དང་མཛད་ན་དེ་ནས་དེ་བོ་བདེན་པའི་ཁྱེད་ན་ང་དང་གྲོགས་ནང་འཕྲིན་ལས་བསམ་གྱིས་མི་ཁྱབ་པ་ང་དང་ཡོང་ཅང་ཨིན་ནང་། ཆོས་སྐྱོང་ཚང་མས་ཁྱེད་ན་ཨ་ཟུག་པི་ན་གསུང་བ་མཛད་འདུག་བ་རེ། སྔོན་ཚེ་བཅོམ་ལྡན་འདས་ཀྱི་སྤྱན་སྔ་རུ། ཆོས་བཞིན་སྒྲུབ་པར་མཛད་པའི་གང་ཟག་ལ། བར་ཆད་སྲུང་ཞིང་སྐྱོང་བར་ཞལ་བཞེས་པའི། ཆོས་སྐྱོང་སྲུང་མ་རྣམས་ལ་ཕྱག་འཚལ་ལོ། སངས་རྒྱས་ཤཱཀྱ་ཐུབ་པ་ཞལ་བཞུགས་པའི་དུས་ལ་ཨི་ཆོས་སྐྱོང་སྲུང་མ་ཚང་ཆོས་སྐྱོང་ཚང་མ་སྲུང་མ་ཚང་མ། བཅོམ་ལྡན་འདས་ཞལ་བཞུགས་པའི་དུས་ལ་ཡ་བླ་མ་རྩ་བའི་བླ་མ་བསམ་གྱིས་མི་ཁྱབ་པ་ཚང་མ་ནང་མཉམ་པོ་ཞལ་ཆད་ནང་། གུ་རུ་རིན་པོ་ཆེ་ཙོགས་ནང་ཞལ་ཆད་ནང་། རྗེ་བཙུན་སྒྲོལ་མ་ཙོགས་ནང་ཞལ་ཆད་ནང་། བོ་དྷི་ས་ཏྭ་ནང་ཞལ་ཆད་ནང་། ཀ་སྲུང་མའི་ཡོད་ནང་། དེ་འོ་ནི་ཁྱེད་ནང་ཞལ་ཆད་ཡོད་གསུངས་སེ་ནོག། དོང་ནང་མཉམ་པོ་ཅི་ཞལ་ཆད་ཡོད་ཀྱག་ཟེར་ན། ཆོས་བཞིན་སྒྲུབ་པར་མཛད་པའི་གང་ཟག་ལ། ང་ཏང་ཁེ་ནང་སངས་རྒྱས་སི་གསུང་ནང་བཞིན་འགྲུལ་མཁན་ནི་གང་ཟག་ཚང་མ་ལ་མི་ཚང་མ་ལ་དེ་ནི་བདེན་པའི་བར་ཆད་དང་སྲུང་ཡིན། སྐྱོང་ངང་སྐྱོང་ཡིན། དེ་ཞལ་བཞེས་སེ་ཁོང་ན་པྲོ་མིས་ཡོད་ཀྱག། སངས་རྒྱས་ན་པྲོ་མིས། གུ་རུ་རིན་པོ་ཆེ་ན་པྲོ་མིས། རྗེ་བཙུན་སྒྲོལ་མ་ན་པྲོ་མིས། ང་ཏང་ཞལ་ཆད་ཡོད་ཀྱག། དེ་ལ་ཆོས་སྐྱོང་སྲུང་མ་རྣམས་ལ་ཕྱག་འཚལ་ལོ་ཞུས་སེ་ནོག། དོན་དག་པོ་ཁེ་ནང་ང་ཏང་ཁེ་ནང་ཀུན་སློང་བཟང་པོ་ཡོང་དགོས་ཤེས་པོ་མ་ཁག་ཅན་ཡིན་ཀྱག། ང་ཏང་ཁེ་ནང་རྒྱབ་སྐྱོར་ལ་ཆོས་སྐྱོང་ཕེབས་ཞུ་ཅེས་ནང་ཆོས་སྐྱོང་སྐུལ་ཅེས་ནང་དེ་ནི་ང་ཏང་ཚང་མ་ཁེ་ནང་གྲོགས་དང་འཕྲིན་ལས་མཛད་ཟེར་རེ་ཞུ་བ་ཕུལ་ཙ་ན་ཅི་ཕི་ཡ་ཞུ་བ་ཕུལ་ལེན་ཟེར་ན། དེ་ལས་པོ་ཁེ་ན་དང་པོ་ད་ཆོས་ནང་ནང་བཞིན་ཅིག་ཡོང་དགོས། ཀུན་སློང་ང་ཏི་བཟང་པོ་ཡོང་དགོས། དེ་བོ་ཡོད་ན་དེ་ནི་ཆོས་སྐྱོང་སྲུང་མ་ཚང་མ་ཁེ་ན་ང་ཏང་སྲུང་བ་མཛད་དིན་སྐྱོབ་པ་མཛད་དིན་བར་ཆད་སེལ་ལ་མཛད་དིན་གྲོགས་དང་འཕྲིན་ལས་མྱུར་པོ་སལ་ལིན་མོལ་ལེ། དེ་ནི་སངས་རྒྱས་ནང་བྱང་ཆུབ་སེམས་དཔའ་ཐམས་ཅད་ནང་ཞལ་ཆད་ཡོད་ཀྱག་ལེ། གཅིག། གཉིས་པ་ཁེ་ན་ང་ཏང་འཇིག་རྟེན་རྫོགས་པའི་སངས་རྒྱས་སྲུང་མ་ཆོས་སྐྱོང་ནང་མ་རྫོགས་སྐབས་ནི་སྲུང་མ་མ་མང་པོ་ཡོད་ཐིག་འདུག་བ་ལེ། དེ་བོ་ཁེ་ན་སངས་རྒྱས་སི་ས་ཐོབ་མཁན། དེ་ནས་ང་ཏང་འཇིག་རྟེན་རྫོགས་མཁན་ནི་སྲུང་མ་ར་བསྟེན་ན་མཛད་ཅེས་པོ་མ་ཁག་ཅན་ཡིན་ཀྱག། ཅི་ཡ་ཟེར་ན་ང་ཏང་སྐྱབས་སུ་ཆ་ན་ཆ་ཅེས་སི་ཕི་ཡ། དེ་ནས་འཇིག་རྟེན་པའི་ལྷ་ཙོགས། འཇིག་རྟེན་ནི་སྲུང་མ་ཙོགས། ག་འུན་ཁེ་ན་སངས་རྒྱས་ཀྱི་གོ་འཕང་མ་ཐོབ་མཁན། འཁོར་བའི་ནང་ཡོད་མཁན་ནི་དེ་ནས་སྲུང་མ་ནང་ཆོས་སྐྱོང་ནང་ལྷ་ནང་འདི་ཟུག་གི་བསྟེན་ན་མཛད་ན་དེ་ནས་དེ་བོ་ང་ཏང་ཕྱག་ཕུལ་ཅེས་ནང་དེ་བོ་སྐྱབས་སུ་འགྲོ་ན་དེ་བོ་སྐྱབས་འགྲོའི་བསླབ་བྱ་ནང་འགལ་ལེད་ཀྱག་མོལ་ལེ་མོལ་ལ་མཛད་ནོག། ད་ང་ཙོགས་ཤིག་འདི་ཚང་མ་སྤེ་ར་ཟེར་ཅེས་པོ་མ་ལྕིན་ཏེ་ནོག། ཧམ་པ་བཏང་སེ་ཟེར་བཏང་སེ་ནོག། ཡིན་ནའང་དེ་ནས་ང་ཏང་ཚང་མ་དད་པ་ནང་མོས་གུས་ནང་མཉམ་པོ་དེ་ནས་སྲུང་མ་རེ་ཡ་བསྟེན་དགོས་ཤེས་པོ་ཁེ་ན་བདེན་པའི་མ་ཁག་ཅན་ཡིན་ཐིག་འདུག། ཚང་མ་ལ་ཇུ་ལེ། ཡང་ཁག་གཉིས་པའི་ནང་ཁེ་ན་དེ་ནས་མ་རུང་བདེ་མོ་ཤ་དིན་ད་ངེད་ཅག་ལ་ང་བདེན་པའི་ཨི་ཨ་ཕྱི་ཆོས་ཀྱི་སྒྲོལ་མ་ག་ཟུག་བ་ཅི་དངོས་གྲུབ་སལ་འདུག། ག་ཟུག་བ་ཁེ་ན་དེ་ནས་མ་ཧ་ལས་ཤེས་སི་ཁེ་ན་གྲོགས་ནང་འཕྲིན་ལས་ག་ཟུག་བ་མཛད་ང་ཞུ་མཁན་པོ་ཚིར་ཚིར་ཚིར་ལ་ངས་ཡོང་ཆ་ཆ་ནས་དུས་སི་ན་ཤ་དིན། ཚང་མ་ལ་ཇུ་ལེ། གཟིགས་ས་མཛད། སབ་སི་ཀ་རའིབ་མཛད། ལའིཀ་མཛད། དེ་རིང་ཡིན་ན་མི་འགྲིག་པ་མི་མཐུན་པ་ཆ་ལ་ཆོ་ལེ་ཙོགས་འདི་ཟུག་སོང་སེ་ཡོད་ན་ཐུགས་དགོངས་པ་མ་སོང་། དེ་བོ་ཀོ་མེན་སི་ན་མོལ་ལ་མཛད། འདུག་འགྲིག་ག་མི་འདུག་ཡུ་མ་ཆོ་ཡི་རྒྱ་ཡི་ཡུ་ཆོ་ཟེར་སྤ་སྤེ་སལ་ན་དེ་ནས་ང་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཡིན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།